ຂະໜາດເລີຍເນາະ ພໍ່ແມ່ພີ່ນ້ອງ. ເພິ່ນກະມາຊ່ອຍແມ່ເຖົ້າມື້ນີ້ເນາະ ແຕ່ແມ່ເຖົ້າບໍ່ໄດ້ມາ ພໍ່ແມ່ພີ່ນ້ອງເອີຍ. ພໍດີໃຫ້ຫຼານກັບນ້ອງທົງມາເປັນຜູ້ແກ່ເນາະ ນ້ອງທົງເປັນຜູ້ຂັບລົດໄຖ ໃຫ້ຫຼານລາວມາເອົາຟືນຂຶ້ນເນາະ. ກາບສະບາຍດີເດີ ພໍ່ແມ່ພີ່ນ້ອງ ທັງຝັ່ງລາວ ຝັ່ງໄທ ທັງຕ່າງປະເທດເນາະ. ນ້ອງທົງກະໄດ້ຫ່າງຫາຍໄປຫຼາຍມື້ເນາະ ພໍ່ແມ່ພີ່ນ້ອງ. ມື້ນີ້ກະມາແກ່ຟືນໃຫ້ທັງແມ່ເຖົ້າເນາະ ພໍ່ແມ່ພີ່ນ້ອງເນາະ. ໂດຍມື້ນີ້ກະມາກັບລູກຊາຍປ້າອັນນາເນາະ ຫຼືວ່າຫຼານແມ່ເຖົ້າເນາະ. ໂດຍ ໂອເຄເນາະ ມື້ນີ້ກະມາກັນສອງຄົນເນາະ ມາເອົາຟືນແມ່ເຖົ້າລາວມາຕັດໄວ້ ພໍ່ແມ່ພີ່ນ້ອງເອີຍ. ມື້ນີ້ກະຫຼານຊາຍລາວກະມາຊ່ອຍແມ່ເຖົ້າເຮັດຖ່ານເນາະ ພໍ່ແມ່ພີ່ນ້ອງເນາະ. ບໍ່ຮູ້ວ່າເພິ່ນເປັນຫຍັງເນາະ ເພິ່ນຈັ່ງໄດ້ມາຢູ່ນຳແມ່ເຖົ້າເນາະ ພໍ່ແມ່ພີ່ນ້ອງ. ດຽວຈັ່ງຄ່ອຍວ່າກັນອີກທີເນາະ. ມື້ນີ້ກະຊິມາແກ່ຟືນກ່ອນ ພໍ່ແມ່ພີ່ນ້ອງເອີຍ. ໂດຍ ໄປກັນເລີຍເນາະ ພໍ່ແມ່ພີ່ນ້ອງເນາະ ວ່າຊິເປັນຈັ່ງໃດເນາະ. ມື້ນີ້ກະຊິໃຫ້ລູກຊາຍປ້າອັນນາລາວເປັນຜູ້ເອົາຟືນຂຶ້ນເນາະ ພໍ່ແມ່ພີ່ນ້ອງເນາະ. ໂອ້ ດຽວເຂົ້າໄປສະບາຍດີທັງເພິ່ນກ່ອນເນາະ. ເອົາ ສະບາຍດີ ນົບມືດູ. ໄປ ຊື່ຫຍັງເກາະ? ຕຸນ. ໂອເຄ ເວົ້າດັງໆແດ່ຈັກໜ່ອຍເຖາະນະ. ອ່ະ ເອົາຂຶ້ນ. ອັນນີ້ກະລູກຊາຍປ້າອັນນາເນາະ ພໍ່ແມ່ພີ່ນ້ອງ. ມື້ນີ້ກະພໍດີເພິ່ນມາຊ່ອຍແມ່ເຖົ້າເຮັດຖ່ານ ພໍ່ແມ່ພີ່ນ້ອງເອີຍ. ແຕ່ວ່າເພິ່ນກະອາຍໆກ້ອງແດ່ຈັກໜ່ອຍເນາະ ກະດຽວກະຊິນເອງເນາະ. ດຽວພໍດີເພິ່ນກະມາຊ່ອຍແມ່ເຖົ້າ ບໍ່ຮູ້ວ່າເພິ່ນຊິມາຢູ່ນຳແມ່ເຖົ້າເລີຍບໍ່ ຫຼືວ່າຈັ່ງໃດເນາະ ພໍ່ແມ່ພີ່ນ້ອງ. ດຽວຈະຄ່ອຍຖາມເພິ່ນເນາະ ພໍ່ແມ່ພີ່ນ້ອງເນາະ. ມື້ນີ້ພາເພິ່ນມາເອົາຟືນຂຶ້ນເນາະ. ຊື່ຕຸນເນາະ ຊື່ກະຕຸນເດີ ພໍ່ແມ່ພີ່ນ້ອງ. ຢ້ານຜູ້ໃດທີ່ບໍ່ໄດ້ຍິນເນາະ ເພາະວ່າລາວເວົ້າຄ່ອຍ ພໍ່ແມ່ພີ່ນ້ອງເອີຍ. ຈັກລຸ້ນໜ້າຈະປະມານດຽວກັນກັບນ້ອງທົງນີ້ແຫຼະເນາະ ແຕ່ວ່າຜູ້ໃດເກີດກ່ອນນີ້ກໍບໍ່ຮູ້ຄືກັນ ຕ້ອງຖາມແມ່ເຖົ້າເນາະ ຜູ້ລາວຮູ້. ໂອ້ ເອົາໄມ້ໃຫຍ່ຂຶ້ນກ່ອນກໍໄດ້ນະ ຕູນ. ເອົາໃສ່ເບິດສອງຂ້າງເລີຍ. ໄມ້ກໍບໍ່ໄດ້ໜັກປານໃດເນາະ ເປັນໄມ້ຕາຍ ພໍ່ແມ່ພີ່ນ້ອງ. ພາກັນມາເອົາຟືນເນາະ ສອງຄົນ. ໂອ້ ຂະຫຍັນຂະໜາດເລີຍເນາະ ພໍ່ແມ່ພີ່ນ້ອງ. ເພິ່ນກະມາຊ່ອຍແມ່ເຖົ້າມື້ນີ້ເນາະ ແຕ່ແມ່ເຖົ້າບໍ່ໄດ້ມາ ພໍ່ແມ່ພີ່ນ້ອງເອີຍ. ພໍດີໃຫ້ຫຼານກັບນ້ອງທົງມາເປັນຜູ້ແກ່ເນາະ ນ້ອງທົງເປັນຜູ້ຂັບລົດໄຖ ໃຫ້ຫຼານລາວມາເອົາຟືນຂຶ້ນເນາະ ຫຼານແມ່ເຖົ້າ ຫຼືວ່າລູກຊາຍຂອງປ້າອັນນາ ລູກຊາຍດຽວເນາະ ລູກຊາຍດຽວຂອງປ້າອັນນາ. ທາງນ້ອງທົງກະຫ່າງຫາຍໄປຫຼາຍມື້ເນາະ ມື້ນີ້ກະໄດ້ມາຖ່າຍທັງລູກຊາຍປ້າອັນນາເພິ່ນເນາະ ຫາກະເຫັນເພິ່ນມື້ນີ້ເນາະ. ເພິ່ນບໍ່ໄດ້ມາແຕ່ກ່ອນກໍໄດ້ເນາະ ພໍ່ແມ່ພີ່ນ້ອງ ເພິ່ນຫາກໍມາມື້ນີ້. ໂອ້ ເພິ່ນກໍມາຊ່ອຍແມ່ເຖົ້າເຮັດຖ່ານແລ້ວບັດນີ້. ໂອ້ ຂະຫຍັນເດີເພິ່ນນີ້. ຮະ ໃສ່ໝ່ອງຫັ້ນກໍໄດ້ ຄັນມັນບໍ່ຕົກ. ເອົາໝ່ອງນັ້ນແຫຼະ ໄມ້ເຕັງມັນ ໂຕອື່ນເຕັງມັນ ດຽວມັນກະຊິຢູ່ເອງແຫຼະ. ມື້ນີ້ລົມເນາະ ມື້ນີ້ໜ້າຈະຮ້ອນໜາວອີກກໍບໍ່? ຮອດຍາມໜາວອີກແລ້ວບໍ່? ຄືວ່າເຢັນລົມ. ລົມແຮງພໍສົມຄວນເນາະມື້ນີ້. ທາງນ້ອງທົງກໍຕ້ອງຂໍໂທດຂໍອະໄພເນາະ ທີ່ບໍ່ໄດ້ລົງຄລິບຫຼາຍມື້ແລ້ວເນາະ ພໍ່ແມ່ພີ່ນ້ອງເນາະ. ໂດຍ ກະຄາວຽກແດ່ໜ້ອຍໜຶ່ງເນາະ ແຕ່ວ່າມັນກະຫາກະໄດ້ເລີ່ມລົງມື້ນີ້ເນາະ ພໍ່ແມ່ພີ່ນ້ອງ. ພໍດີມາເອົາຟືນໃຫ້ແມ່ເຖົ້າເນາະ ກັບລູກຊາຍປ້ານາລາວ. ພໍດີເຫັນທາງລາວມາເນາະ ທາງບ່າວຂີ້ຕຸ່ນເພິ່ນມາມື້ນີ້ ກໍເລີຍແມ່ເຖົ້າໃຫ້ມາເອົາຟືນຂຶ້ນລົດໄຖກັບນ້ອງທົງເນາະ. ຫາກເຫັນເພິ່ນມາມື້ນີ້. ເພິ່ນກະຂະຫຍັນພໍສົມຄວນຢູ່ ພໍ່ແມ່ພີ່ນ້ອງເອີຍ. ໂອ້ ເພິ່ນຢູ່ນຳປ້າເນາະ ພໍ່ແມ່ພີ່ນ້ອງ ແຕ່ບໍ່ຮູ້ວ່າເພິ່ນຄືໄດ້ມາຢູ່ນຳແມ່ເຖົ້າເລີຍ ກະບໍ່ຮູ້ນຳຄືກັນເນາະ ພໍ່ແມ່ພີ່ນ້ອງເນາະ. ດຽວວ່າກັນອີກທີເນາະ ພໍ່ແມ່ພີ່ນ້ອງ. ອັນນີ້ກະທາງນ້ອງທົງກະບໍ່ຄ່ອຍຮູ້ປານໃດເນາະ ພໍ່ແມ່ພີ່ນ້ອງເນາະ. ຕ້ອງຖາມເພິ່ນແຫຼະວ່າເປັນຈັ່ງໃດເນາະ. ເອົາຂຶ້ນ ເອົາຂຶ້ນ ນີ້ພັງນີ້ເດ້. ເອົາຂຶ້ນແຕ່ພັງນັ້ນຫຼາຍ ມັນຊິໜັກຂ້າງດຽວແລ້ວ. ນີ້ ເອົາຂຶ້ນພັງນີ້ນຳ. ເປັນກຳລັງໃຈໃຫ້ ສູ້ໆ ສູ້ໆ ບໍ່ໄດ້ເອົາຂຶ້ນຊ່ອຍ. ຊິລໍຂັບລົດຢ່າງດຽວໃຫ້ນ້ອງຫຼືອ້າຍບໍ່ຮູ້ເນາະ ກໍຊິໃຫ້ເພິ່ນເອົາຟືນຂຶ້ນ ພໍ່ແມ່ພີ່ນ້ອງເອີຍ. ທາງນ້ອງທົງກໍເປັນຜູ້ລໍຂັບລົດໄຖເນາະ. ຕະ ລອງຍໍໄມ້ໃຫຍ່ເບິ່ງດູຫາ ຂີ້ຕຸ່ນນະ ໄມ້ລຳນັ້ນນະ. ເອົາໄມ້ໃຫຍ່ຂຶ້ນລົດ ດຽວຊິເອົາຂຶ້ນບໍ່ໄດ້ໄມ້ໃຫຍ່ນະ. ໂອ້ ຫຼັງຈາກນີ້ເພິ່ນກໍຄືຊິມາຕັດຟືນນຳແມ່ເຖົ້າເລື້ອຍໆເນາະ ພໍ່ແມ່ພີ່ນ້ອງເອີຍ. ເພາະວ່າລາວກໍມາຢູ່ນຳແມ່ເຖົ້າແຫຼະ ໜ້າຈະມາຕັດຟືນນຳແມ່ເຖົ້າເລື້ອຍໆແຫຼະເນາະ ພໍ່ແມ່ພີ່ນ້ອງ. ໂອ້ ສົ້ງຂາຍາວກໍບໍ່ໄດ້ໃສ່ ມີຢູ່ບໍ່ສົ້ງຂາຍາວນະ? ສົ້ງຂາຍາວມີຢູ່ບໍ່ ຄືບໍ່ໄດ້ໃສ່ມາ? ບໍ່ມີຮອດສົ້ງຂາຍາວບາດນີ້ ໝວກກໍບໍ່ມີບາດນີ້ ເຮັດແນວໃດ? ຕອນນີ້ກະເອົາຟືນຂຶ້ນໄດ້ຫຼາຍເຕີບແລ້ວເນາະ ໜ້າຈະເທົ່ານີ້ເນາະ ຟືນແມ່ເຖົ້າ. ລາວບອກວ່າໝ່ອງເກົ່າວ່າຊັ້ນ ໝ່ອງທີ່ນ້ອງທົງເຄີຍມາກັບນ້ອງແຫຼ້ເພິ່ນຕອນນັ້ນເນາະ ມາເອົາຟືນແຖວນີ້ ກົກບົກ ແຖວກົກບົກເນາະ ໃກ້ໆ ສວນມັນຕົ້ນແຖວນີ້ເນາະ ພໍ່ແມ່ພີ່ນ້ອງເນາະ. ເພິ່ນຫຼຸດປູກມັນຕົ້ນ ຕໍ່ໜ້ານີ້ກະສວນມັນຕົ້ນເພິ່ນປູກເນາະ ພໍ່ແມ່ພີ່ນ້ອງ. ຕອນນີ້ກະໃກ້ຊິເຕັມລົດໄຖແລ້ວ ໃກ້ຊິໄດ້ເມືອແລ້ວບາດນີ້. ອັນນີ້ກໍຄືລູກຊາຍປ້າອັນນາເພິ່ນເນາະ ເພິ່ນກະຫາກະມາເນາະ ພໍ່ແມ່ພີ່ນ້ອງເນາະ. ເພິ່ນຢູ່ນຳປ້າ ເພິ່ນກະຫາກະມາ ມາຊ່ອຍແມ່ເຖົ້າເຮັດນັ້ນເຮັດນີ້ເນາະ ບໍ່ຮູ້ວ່າເປັນຫຍັງຄືໄດ້ມາເນາະ ພໍ່ແມ່ພີ່ນ້ອງ. ດຽວຈັ່ງຄ່ອຍຖາມເນາະ ດຽວລອບໜ້າເນາະ ພໍ່ແມ່ພີ່ນ້ອງເນາະ. ລອບນີ້ພາກັນມາແກ່ຟືນກ່ອນ ພໍ່ແມ່ພີ່ນ້ອງເອີຍ. ໂດຍ ໂອເຄເນາະ ຕອນນີ້ກະເອົາຟືນ ໃກ້ຊິເຕັມລົດໄຖແລ້ວເນາະ. ມາແກ່ຟືນໃຫ້ແມ່ເຖົ້າເນາະ ກັບຫຼານ ຫຼານແມ່ເຖົ້າ ລາວຫາກະມາແຕ່ຫຼັກ 12 ເນາະ ພໍ່ແມ່ພີ່ນ້ອງເນາະ. ມາຊ່ອຍແມ່ເຖົ້າເຮັດຖ່ານບໍ່ ຫຼືວ່າຈັ່ງໃດເນາະ. ແຕ່ນ້ອງທົງກະບໍ່ຄ່ອຍໄດ້ເຈີເພິ່ນປານໃດເນາະ ພໍ່ແມ່ພີ່ນ້ອງ ເພິ່ນກະຢູ່ຄົນລະໝ່ອງເນາະ ທາງນ້ອງທົງກໍບໍ່ຄ່ອຍໄດ້ໄປທາງໃດ. ຕອນນີ້ກໍເລີ່ມຊິເຕັມລົດໄຖແລ້ວ. ເອົາຂຶ້ນ ເອົາຂຶ້ນ. ໂອ້ ເດ້ ລຳໃຫຍ່ເດ້ ລຳໃຫຍ່ນະ. ເຕັມລົດໄຖແລ້ວ ຟືນໄມ້ໃຫຍ່ເອົາຂຶ້ນບໍ່ໄດ້ນະ. ໂອ້ ແຮງແທ້. ໂອ້ ໂອ້ ເອົາທາງນັ້ນຂຶ້ນ ປິ່ນໄປທາງໜ້າເອົາ. ເອີ ທາງນັ້ນແຫຼະ. ພີ້ ເອົາມາທາງນີ້. ນັ້ນແຫຼະ ຍູ້ເຂົ້າໄປແລ້ວກໍຮຽບຮ້ອຍແລ້ວນະ. ນີ້ ແຊມເຂົ້ານີ້ນີ້ ເອົາໄມ້ນ້ອຍໆແຊມເຂົ້ານີ້ ນີ້ ເອົາຍັດເຂົ້າທາງອັນນີ້ນີ້. ນັ້ນລະ. ໜ້າຈະເອົາຟືນຂຶ້ນບໍ່ເປັນແດ່ຈັກໜ້ອຍ. ມັນຍາວໂພດ. ຍັດເຂົ້າໝ່ອງເກົ່ານີ້ໄດ້ບໍ່? ລອງເບິ່ງດູ. ເອີ ນັ້ນແຫຼະ ໄດ້ຢູ່. ເອົາຂຶ້ນທາງເທິງເລີຍບາດນີ້. ພີ້ ມາເອົາຂຶ້ນທາງນີ້ແດ່. ເອີ ທາງນີ້ແຫຼະ. ເຄເນາະ ກະຄັ້ງແລກຂອງເພິ່ນເນາະ ທີ່ເອົາພື້ນຂຶ້ນລົດເນາະ ພໍ່ແມ່ພີ່ນ້ອງ. ເພາະວ່າເພິ່ນສ່ວນຫຼາຍເພິ່ນກໍໄປອັນປູກອັນນັ້ນເນາະ ພໍ່ແມ່ພີ່ນ້ອງເນາະ. ເພິ່ນໄປຕັດມັນຕົ້ນ ກົ່ນມັນຕົ້ນ ແບກມັນຕົ້ນນີ້ແຫຼະເນາະ. ແຕ່ເພິ່ນກໍບໍ່ຄ່ອຍມາເຮັດຖ່ານນຳແມ່ເຖົ້າເນາະ ພໍ່ແມ່ພີ່ນ້ອງ. ເພິ່ນກໍເລີຍເຮັດບໍ່ຄ່ອຍອັນນັ້ນປານໃດ ພໍ່ແມ່ພີ່ນ້ອງເອີຍ. ກະເພິ່ນກໍໄປເຮັດຢ່າງອື່ນເນາະ ມີແຕ່ແມ່ເຖົ້າລາວເຮັດຖ່ານ. ໂອ້ ຕອນນີ້ກະພາກັນມາສອງຄົນເນາະ ເອົາພື້ນຂຶ້ນລົດໄຖ ຍັງເຫຼືອໜ້ອຍດຽວເນາະ. ເພິ່ນພັກຜ່ອນຢູ່ ເມື່ອຍບໍ່? ເມື່ອຍບໍ່? ອ່ະ ດຽວເອົາຂຶ້ນໃໝ່ເນາະ. ເພິ່ນກຳລັງນັ່ງພັກຜ່ອນຕອນນີ້ ເພາະວ່າທັງແດດທັງລົມນັ້ນແຫຼະເນາະ ພໍ່ແມ່ພີ່ນ້ອງ. ຮ້ອນແດ່ເຢັນແດ່ ພັກຜ່ອນແປັບດຽວກະເຊົາເມື່ອຍດອກເນາະ ເພາະວ່າແດດບໍ່ຄ່ອຍຮ້ອນແຮງປານໃດມື້ນີ້. ອ່ະ ຕອນນີ້ກະໃກ້ຊິເອົາຂຶ້ນເບິດແລ້ວເນາະ ພໍ່ແມ່ພີ່ນ້ອງເນາະ. ດຽວລໍຈັກໜ້ອຍກະຊິເອົາຂຶ້ນເບິດແຫຼະ ໃຫ້ເພິ່ນພັກຜ່ອນກ່ອນ. ໂອ້ ເຫັນຕົວຈິງກໍຫຼໍ່ເຕີບຢູ່ເນາະ ພໍ່ແມ່ພີ່ນ້ອງເອີຍ. ເຫັນຕົວຈິງກໍຫຼໍ່ເຕີບຢູ່. ອາກາດມື້ນີ້ກະບໍ່ທຳມະດາເລີຍເນາະ ຮ້ອນໆ ໜາວໆ. ໂອເຄເນາະ ທາງນ້ອງທົງກະຫ່າງຫາຍມາຫຼາຍມື້ເນາະ ກໍຕ້ອງຂໍໂທດຂໍອະໄພເນາະ ນຳ FC ເບິດສູ່ຜູ້ສູ່ຄົນເນາະ ທີ່ບໍ່ໄດ້ລົງຄລິບເນາະ ພໍ່ແມ່ພີ່ນ້ອງ. ອ່ະ ຕອນນີ້ກະເພິ່ນກະເລີ່ມ ຮະ ເອົາຂຶ້ນເບິດເລີຍ. ອ່ະ ໂອເຄເນາະ ເພິ່ນກະເລີ່ມເອົາຂຶ້ນອີກແລ້ວ ເພິ່ນພັກຜ່ອນແປັບດຽວ ເພາະວ່າແດດບໍ່ຄ່ອຍຮ້ອນແຮງມື້ນີ້. ອ່ະ ໂອເຄເນາະ ທາງນ້ອງທົງກະຊິໄດ້ຈົບຄລິບໄວ້ພຽງເທົ່ານີ້ກ່ອນເນາະ. ດຽວມາພົບມາພໍ້ກັນໃນຄລິບໜ້າເນາະ. ໃນຄລິບນີ້ທາງນ້ອງທົງກະຊິຂໍລາໄປກ່ອນເນາະ ພໍ່ແມ່ພີ່ນ້ອງເນາະ. ຕອນນີ້ກະຊິໄປເອົາພື້ນຂຶ້ນຊ່ອຍທາງກີຕຸນເພິ່ນກ່ອນເນາະ ເພາະວ່າເພິ່ນເອົາຂຶ້ນໃກ້ຊິເບິດແຫຼະ. ດຽວທາງນ້ອງທົງກະໄປຊ່ອຍເພິ່ນເອົາຂຶ້ນກ່ອນເນາະ. ໂອເຄເນາະ ທາງນ້ອງທົງກະຊິໄດ້ຈົບຄລິບໄວ້ພຽງເທົ່ານີ້ເນາະ. ກະຂອບບຸນຂອບຄຸນເນາະ ທາງ FC ເບິດສູ່ຜູ້ສູ່ຄົນເນາະ ທີ່ເບິ່ງຄລິບຂອງນ້ອງທົງຕັ້ງແຕ່ຕົ້ນຈົນຈົບ ທີ່ບໍ່ຂ້າມໂຄສະນາເນາະ. ທາງນ້ອງທົງກະຊິຂໍລາໄປແລ້ວເນາະ ພໍ່ແມ່ພີ່ນ້ອງເນາະ. ທາງນ້ອງທົງກໍບໍ່ໄດ້ລົງຄລິບດົນເຕີບເນາະ ພໍ່ແມ່ພີ່ນ້ອງເນາະ. ກໍຕ້ອງຂໍໂທດຂໍອະໄພນຳ FC ເບິດສູ່ຜູ້ສູ່ຄົນເນາະ. ທາງນ້ອງທົງກໍຊິເອົາລົງຄລິບເລື້ອຍໆເນາະ ບັດນີ້ເນາະ ພໍ່ແມ່ພີ່ນ້ອງເນາະ. ຊ່ວງໜຶ່ງກໍຄາວຽກແດ່ເນາະ ກໍນ້ອງທົງກໍເລີຍບໍ່ໄດ້ລົງຄລິບໃຫ້ FC ໄດ້ຮັບຊົມເນາະ. ທາງນ້ອງທົງກໍຊິຂໍລາໄປກ່ອນເນາະ. ອ່ະ ສະບາຍດີ ກີຕຸນ. ອ່ະ ໂອເຄ ໂອເຄເນາະ ທາງນ້ອງທົງກໍຊິຂໍກ່າວຄຳວ່າສະບາຍດີ ສະບາຍດີ ພໍ່ແມ່ພີ່ນ້ອງ.